ເປັນຈັ່ງໃດລະທ້າວ ມື້ນີ້ອາການປ່ວຍເຈົ້າຊື່ນຊ່ວງຂຶ້ນຢູ່ບໍ່? ໂອ້ຍ ກໍຄືຈັ່ງເຫັນນີ້ລະ ມັນໜັກຂຶ້ນເລື້ອຍໆເດ້ດຽວນີ້. ໂອ້ ຂ້ອຍຄືຊິບໍ່ຍັງລະລະເຖົ້າເອີຍ. ໂອ້ຍ ເຈົ້າກໍວ່າໄປເນາະ ເຮັດໃຈດີໆໄວ້ເດີເຖົ້າ. ນ້ຳສາຫຼ່າຍແດງຂ້ອຍກໍສັ່ງໃຫ້ແລ້ວລະ ນຳບຸນມາພັນດວງຫັ້ນ ໃຫ້ເຂົາກໍມາສົ່ງແລ້ວນີ້. ຢູ່ນຳລູກນຳຫຼານດົນໆແດ່ແມ້ ເຈົ້າກໍໄດ້ ຢ່າໃຈນ້ອຍຫຼາຍ. ຄືເຈົ້າຊິຖິ້ມຂ້ອຍໃຫ້ລ້ຽງລູກຜູ້ດຽວບໍ? ໂອ້ຍ ບໍ່ແມ່ນວ່າຂ້ອຍຢາກຖິ້ມດອກ ສັງຂານຄົນເຮົາເນາະ ມັນຊິໄປຫ້າມໄດ້ບໍ ອັນເກີດແກ່ເຈັບຕາຍນັ້ນ. ລູກເຮົາມາກັນຄົບລະບໍ? ເອີ ມາຄົບແລ້ວລະເຖົ້າ. ຫຍັບເຂົ້າມານັ່ງໃກ້ໆພໍ່ສູລູກຫຼາຍມາ. ເອີ ລູກເອີຍ ເລື່ອງຕ່າງໆທີ່ພວກເຈົ້າຍັງບໍ່ຮູ້ ພໍ່ກໍໄດ້ສັ່ງຄວາມໄວ້ກັບພໍ່ໃຫຍ່ຮີໂນລະລະ. ຄັນພໍ່ໄປແລ້ວນັ້ນ ໃຫ້ພວກເຈົ້າເບິ່ງແມ່ດີໆເດີ. ໂອ້ຍ ບໍ່ເປັນຫຍັງດອກເຖົ້າເອີຍ ເຈົ້າສູ້ມາໄດ້ເປັນເດືອນໆແລ້ວ ສູ້ອີກຈັກໜ່ອຍຊິເປັນຫຍັງ? ຫາຍໃຈໄວ້ເຖົ້າ ຫາຍໃຈໄວ້ ຢ່າຊິໄປອ່ອນແອໃຫ້ມັນໂລກໄພນັ້ນ. ຂ້ອຍຮູ້ໂຕເຈົ້າຂອງດີ ຂ້ອຍບໍ່ໄຫວແລ້ວນີ້. ໃຫ້ຂ້ອຍຖາມເຈົ້າຈັກຢ່າງໜຶ່ງແດ່ເຖົ້າ. ເຈົ້າຊິຖາມຫຍັງລະ? ຖາມມາໂລດເຖົ້າ. ເລື່ອງນີ້ມັນຄາໃຈຂ້ອຍມາຫຼາຍປີລະເດ້. ເຈົ້າຊິເວົ້າຄວາມຈິງກັບຂ້ອຍໄດ້ບໍ່? ເອີ ເຈົ້າຢາກຮູ້ຫຍັງຂ້ອຍກໍຊິເວົ້າໃຫ້ຟັງເບິດຫັ້ນລະເຖົ້າ. ລູກຫຼ້າເຮົານີ້ໜ້າຕາມັນບໍ່ຄືເອື້ອຍຄືອ້າຍມັນເລີຍ. ຂ້ອຍສົງໄສວ່າມັນແມ່ນລູກເຮົາອີ່ຫຼີຢູ່ບໍ່? ເຈົ້າເວົ້າໃຫ້ຂ້ອຍຟັງດູ. ເອົ້າ ເຈົ້າຄືເວົ້າຈັ່ງຊັ້ນ? ບັກລູກຫຼ້ານີ້ມັນກໍລູກເຮົາອີ່ຫຼີຫັ້ນຕົວະ ເລືອດເນື້ອເຊື້ອໄຂຂອງເຮົາສອງຄົນເດນີ້. ອີ່ຫຼີບໍ? ມັນຄືຊິຫຼໍ່ກວ່າຂ້ອຍແທ້ເຮີ. ໃຫ້ຂ້ອຍສາບານກໍໄດ້. ໂອ້ ລູກເຮົາອີ່ຫຼີເນາະ. ຂ້ອຍເບິດແນວກັງວົນແລ້ວບາດນີ້. ໄດ້ຮູ້ແລ້ວ ຄັນຂ້ອຍຕາຍກໍຕາຍຕາຫຼັບລະລະເຖົ້າເອີຍ. ໂອ້ຍ ໄດ້ເວລາຂອງຂ້ອຍແລ້ວ ຂ້ອຍໄປກ່ອນເດີເຖົ້າເດີ. ເຖົ້າ ເຖົ້າ ເຖົ້າອັນນີ້. ໂອ້ຍ ພໍ່ເຮົາເສຍແລ້ວລູກເອີຍ. ມາ ມາ ເຂົ້າມາກາບພໍ່ລູກ. ໂອ້ຍ ເຖົ້າເອີຍ ຂ້ອຍໄດ້ບອກຄວາມຈິງກັບເຈົ້າແລ້ວ ຂ້ອຍກໍສະບາຍໃຈແລ້ວລະ. ດີນະທີ່ເຈົ້າບໍ່ຖາມເລື່ອງເອື້ອຍອ້າຍມັນສາມຄົນນັ້ນ ກະຊັ້ນເຈົ້າຕາຍຕາບໍ່ຫຼັບແທ້ໆ. ເອົ້າ ເຈົ້າຄືວ່າຈັ່ງຊັ້ນແມ່? ແມ່ນ ເຈົ້າມີເລື່ອງປິດບັງພວກຂ້ອຍແມ່ນບໍ່? ເອົ້າ ຈັ່ງໃດກະຈັ່ງໃດແລ້ວ ອາຍຸກະແຮ່ງຫຼາຍໄປໜ້າ ມີແຕ່ຄວາມລັບຫຼາຍກະເລີຍຊິບໍ່ຮູ້ກັນ. ພວກເຈົ້າສີ່ຄົນນີ້ກະລູກແມ່ເບິດນັ້ນລະ ແຕ່ຫາກເປັນຄົນລະພໍ່. ເອົ້າ ເວົ້າຢູ່ນີ້ສະແດງວ່າພໍ່ຂ້ອຍຕາຍຜູ້ດຽວເດ້ນີ້ເນາະ. ລະພໍ່ຂ້ອຍເດ້ຊັ້ນ ແມ່ນຜູ້ໃດ? ພໍ່ມຶງບໍ? ຂາຍໄອຕິມກາຍໄປວັງສວຍນັ້ນເດ້. ວ້າຍ.